ܫܠܡܐ ܡܪܢܝܐ ܫܕܪܘܚ ܩܐ ܟܠܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܐܘܢܐ ܕܓܘܢ ܠܡܚܝܬܐ ܕܕܟܪܐ ܕܣܝܡܝܬܐ ܕܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܕ، ܗܘ ܕܡܡܛܝܐ ܝܠܗ 50 ܫܢ̈ܐ ܝܘܒܠܐ ܕܗܒܢܝܐ. ܒܚܕܘܬܐ ܓܘܪܬܐ ܘܡܢܬܝܬܐ ܠܐܠܗܐ، ܡܘܩܝܡ ܠܗܘܢ ܥܠܝܡ̈ܐ ܕܡܪܝ ܢܪܣܝ ܠܚܙܘܝܚܐ ܒܝܘܒܠܐ ܕܗܒܢܝܐ ܠܚܕܡܬܐ ܕܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܕ ܒܥܒܪܬܐ ܕ50 ܫܢ̈ܐ ܒܕܟܪܐ ܕܣܝܡܝܬܗ. 50 ܫܢ̈ܐ ܡܢ ܚܕܡܬܐ ܘܡܘܗܒܬܐ ܘܨܠܘܬܐ ܠܡܪܝܐ، ܘܐܗܐ ܙܘܝܚܐ ܝܗܘܐ ܓܘ ܐܘܢܐ ܕܓܘܢ ܒܢܘܗܕܪܐ، ܒܗܕܝܪܘܬܐ ܕܡܪܝ ܐܒܪܝܣ ܝܘܚܢܢ ܐܦܣܩܘܦܐ ܕܢܘܗܕܪܐ ܘܢܝܢܘܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܡܪܝ ܐܙܕ ܐܦܣܩܘܦܐ ܕܥܕܬܐ ܟܠܕܝܬܐ، ܘܩܫܝܫ̈ܐ ܘܡܫܡܫܢ̈ܐ ܘܡܫܬܐܠܢ̈ܐ ܕܫܘܠܛܢ̈ܐ ܘܓܒ̈ܐ ܘܫܘܬܐܣ̈ܐ ܡܪܕܘܬܢܝ̈ܐ ܘܡܕܝܢܝ̈ܐ ܘܡܕܪܫܝܬܐ ܘܟܢܫܐ ܡܗܝܡܢܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܘܐܒ ܘܐܝܩܪܐ ܘܫܠܡܐ ܡܪܢ ܠܟܠܘܟܘܢ. ܚܣܝܘܬܐ ܕܐܒܘܢ ܢܨܝܚܐ ܡܪܝ ܐܒܪܝܣ ܝܘܚܢܢ، ܐܦܣܩܘܦܐ ܕܢܘܗܕܪܐ ܘܢܝܢܘܐ. ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܡܓܘܒܝ̈ܐ، ܟܠܝܗܝ ܓܒ̈ܐ ܫܘܬܐܣ̈ܐ ܥܕܬܢܝ̈ܐ ܘܐܘܡܬܢܝ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ، ܚܒܝܒܬܐ، ܐܝܩܪܐ ܘܫܠܡܐ ܒܡܪܢ ܩܒܠܘܢ. ܩܕܡܝܬ ܩܘܒܠܛܝܒܘܬܐ ܘܬܘܕܝܬܐ ܡܣܩܚ ܠܡܪܢ ܘܐܠܗܢ ܝܫܘܥ ܡܫܝܚܐ، ܕܒܨܒܝܢܐ ܡܪܢܝܐ ܝܗܒܠ ܠܗ ܩܐܠܢ ܐܗܐ ܦܘܪܣܬ، ܗܕܡ̈ܐ ܕܟܠܝܗܝ ܡܪ̈ܥܝܬܢ، ܦܝܫܚ ܗܕܝܪ̈ܐ ܓܘ ܕܐܗܐ ܡܫܬܘܬܐ ܥܕܬܢܝܬܐ ܘܪܘܚܢܝܬܐ. ܘܐܗܐ ܠܡܙܝܘܚܐ ܒܦܥܠܐ ܕ50 ܫܢ̈ܐ ܝܢ ܦܠܓܐ ܕܕܪܐ ܒܬܫܡܫܬܐ ܕܡܟܗܢܢܘܬܐ ܕܡܩܠܣܐ ܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ. ܒܫܡܐ ܕܐܦܣܩܘܦܐ ܕܗܘܦܪܟܝܢ ܘܒܫܡܐ ܕܡܫܡܫܢ̈ܐ ܘܣܝܥܬ̈ܐ ܕܡܪܥܝܬܢ ܕܥܘܡܪܐ ܕܡܪܝ ܢܪܣܝ، ܘܒܫܡܐ ܕܟܠܝܗܝ ܗܕܡ̈ܐ ܕܡܫܝܚܐ ܕܡܛܝܒ̈ܐ ܝܢܐ ܠܐܟܐ، ܘܒܫܡܐ ܕܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܒܡܕܝܢܬܐ ܕܢܘܗܕܪܐ، ܡܢ ܓܒܐ ܕܟܠܝܗܝ ܡܩܪܘܒܐ ܝܘܚ ܬܘܕܝܬܐ ܘܩܘܒܠܛܝܒܘܬܐ ܠܪܥܝܐ ܪܘܚܢܝܐ ܕܡܪܥܝܬܢ، ܥܬܝܪ ܒܛܒ̈ܬܐ، ܪܚܝܡܐ ܘܚܒܝܒܐ، ܡܩܠܣܐ ܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ، ܦܘܪܣܐ ܕ50 ܫܢ̈ܐ ܕܫܦܝܥܘܬ ܐܝܕܐ ܘܣܝܡ ܢܦܫܐ، ܘܕܒܝܚܘܬ ܙܒܢܐ ܘܣܘܕܐ ܚܝܠܐ ܘܝܨܝܦܘܬܐ ܒܡܫܡܫܢܘܬܐ ܕܐܗܐ ܐܫܟܪܐ ܥܕܬܢܝܐ. ܟܠܝܗܝ ܨܠܘ̈ܬܢ ܘܒܥܘܝ̈ܬܢ ܒܐܗܐ ܙܘܝܚܐ ܕܗܒܢܝܐ ܕ50 ܫܢ̈ܐ ܕܡܟܗܢܢܘܬܐ ܡܩܠܣܬܐ. ܡܪܘܡܐ ܝܘܚ ܩܐ ܪܡܐ ܕܒܪܘܡܐ ܥܠܝܐ ܕܡܐܡܢܐ ܝܡܝܢܐ ܕܒܪܐ ܠܗ ܠܟܠܝܗܝ ܥܠܡܐ ܕܒܝܩܬܐ ܒܝܡܝܢܘܟ. ܘܒܣܒܪܐ ܝܘܚ ܕܦܪܫ ܩܐܠܘܟ ܒܡܪܚܡܢܘܬܗ ܚܘܠܡܢܐ ܛܒܐ ܘܚܝܠܐ ܘܚܘܡܣܢܐ ܘܚܝ̈ܐ ܢܓܝܪ̈ܐ ܥܡ ܟܠܝܗܝ ܒܝܬܝܘܟ. ܘܐܘܦ ܡܩܪܘܒܐ ܝܘܚ ܩܒܠܬܐ ܕܒܫܝܢܐ ܩܐ ܟܠܘܟܘܢ ܫܘܬܦܘܬܘܟܘܢ ܓܘ ܚܕܘܬܢ، ܒܛܠܒܐ ܝܘܚ ܡܢ ܡܪܝܐ ܕܡܥܒܪܝܬܘܢ ܥܕܢܐ ܒܣܝܡܬܐ ܘܡܠܝܐ ܡܢ ܒܘܪ̈ܟܬܐ ܘܚܕܘܝܬ̈ܐ ܬܚܘܬ ܪ̈ܚܡܐ ܘܛܝܒܘܬܐ ܕܡܪܝܐ. ܗܕܝܐ ܒܬ ܗܘܚ ܥܡ ܚܕܐ ܣܘܓܝܬܐ ܬܚܘܬ ܫܡܐ ܟܗܢܘܬܐ، ܒܬ ܡܩܪܒܝ ܠܗ ܩܐܠܢ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܢܪܣܝ. ܫܒܘܩ ܦܩܕܝ. ܐܪܚܢ ܚܒܝܒ̈ܐ، ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܚܣܝܘܬܗ ܕܡܪܝ ܐܒܪܣ، ܘܥܡ ܝܗܒܠܬܐ ܕܕܫܢ̈ܐ ܡܢ ܩܕܝܫܘܬܗ ܘܚܣܝܘܬܗ ܕܐܦܣܩܘܦܐ. ܒܪܟ ܡܪܝ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܟܢܫܐ ܒܪܝܟܐ، ܪܡܫܘܟܘܢ ܛܒܐ، ܚܣܝܘܬܗ ܐܚܘܢܝ ܡܪܝ ܐܙܕ ܫܒܐ، ܡܩܠܣ̈ܐ ܟܗܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܫܠܡܐ ܕܡܪܢ ܥܡܘܟܘܢ. ܩܐ ܩܫܝܫܐ ܘܟܘܪܐܦܣܩܘܦܐ ܦܝܠܝܦܘܣ، ܘܒܥܝܢ ܫܪܢܐ ܒܗܡܙܡܢ̈ܐ ܕܟܬܒܐ ܩܕܝܫܐ. ܩܕ ܗܕܟܐ ܒܐܡܪܐ ܝܠܗ ܓܘ ܐܢܝ ܓܪܓܐ ܕܫܡ ܐܚܪܝܐ ܕܐܘܢܓܠܝܘܢ ܕܝܘܚܢܢ، ܓܘ ܚܕ ܫܟܠܐ ܚܕܟܐ ܝܗܘܐ ܒܠܟܐ ܡܦܫܡܢܐ ܩܐ ܫܠܝܚ̈ܐ ܐܝܡܢ ܕܝܠܗ ܡܪܢ ܒܪܚܩܐ، ܘܩܕ ܐܙܠ ܘܩܕ ܫܒܩ ܠܗܘܢ ܩܐ ܬܠܡܝ̈ܕܐ. ܗܕܟܐ ܒܩܘܪܐ ܝܠܗ ܡܢ ܫܡܥܘܢ ܟܐܦܐ، ܒܐܡܪܐ ܝܠܗ ܩܐܠܗ: ܟܐ ܡܚܒܬ ܠܝ؟ ܘܬܠܬܐ ܓܗ̈ܐ ܐܗܐ ܒܘܩܪܐ ܩܡ ܒܩܪ ܩܐ ܫܡܥܘܢ، ܗܘ ܓܘ ܩܦܠܐܘܢ ܕ21 ܗܠܒܬ. ܗܕܟܐ ܓܗܐ ܕܬܠܬܐ ܗܘܐ ܠܗ ܒܩܘܪܐ ܡܢ ܫܡܥܘܢ، ܗܘܐ ܠܗ ܒܐܡܪܐ ܩܐܠܗ: ܟܐ ܡܚܒܬ ܠܝ ܙܘܕܐ ܡܢ ܕܐܢܝ ܐܚܪ̈ܢܐ؟ ܫܡܥܘܢ ܓܘܘܒܐ ܝܠܗ ܒܐܡܪܐ ܝܠܗ، ܒܐܡܪܐ ܝܠܗ: ܐܢܬ ܟܐ ܝܕܥܬ ܟܠ ܡܢܕܝ ܡܪܝ، ܘܝܕܥܬ ܩܕ ܐܢܐ ܟܐ ܡܚܒܢܘܟ. ܗܕܟܐ ܓܘܘܒܐ ܝܠܗ ܡܪܢ ܩܐܠܗ، ܒܐܡܪܐ ܝܠܗ ܩܐܠܗ: ܡܪܥܝ ܠܗܘܢ ܥܪ̈ܒܝ. ܓܘ ܟܗܢܘܬܐ، ܡܘܚܒ̈ܝ، ܐܢܐ ܬܪܝ ܐܣ̈ܐ ܕܝܢܐ ܪܒܐ ܐܢܢܩܝ̈ܐ، ܕܝܢܐ ܥܠܘ ܒܢܝܐ ܟܠܗ ܚܝܘܬܢ ܐܝܟ ܟܗܢ̈ܐ ܐܚܢܢ ܠܒܝܫܐ ܕܪܓܐ ܥܕܬܢܝܐ. ܚܘܒܐ ܕܡܪܢ، ܩܕ ܐܘܐ ܝܠܗ ܗܘ شرط، ܗܘ ܬܢܘܝ ܩܕܡܝܐ ܩܐ ܕܝܢ. ܡܢ ܒܬܪ ܕܗܘܐ ܠܢ ܚܘܒܐ ܕܡܪܢ، ܗܝ ܥܕܢܬܐ ܩܕ ܦܠܚܚ ܓܘ ܟܪܡܐ ܒܡܪܥܝܬܐ ܕܦܣܩܐ، ܦܣܩܐ ܕܡܪܥܝܬܐ ܕܝܬܘܢ ܐܚܬܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܩܐ ܗܕܟ ܡܘܕܒܩܬܐ ܡܢ ܕܐܗܐ ܕܟܪܐ ܕܝܘܚ ܥܒܕܘܗ، ܕܟܪܐ ܕ50 ܫܢ̈ܐ ܠܣܝܡܝܕܐ ܕܟܗܢܘܬܐ ܕܟܘܪܐܦܣܩܘܦܐ ܦܝܠܝܦܘܣ، ܗܡܘܢܐ ܝܘܢ ܩܕ ܡܝܙܠܬܗ ܗܘܝܬܐ ܝܠܗ ܪܫܝܡܬܐ ܒܕܐܢܝ ܬܪܝ ܐܣ̈ܐ، ܒܚܘܒܐ ܡܪܢܝܐ ܘܒܡܪܥܝܬܐ ܕܦܣܩܐ ܕܡܪܢ. ܣܒܒ ܡܫܝܚܐ ܠܐ ܓܘܘܒ ܠܗ ܩܐ ܫܡܥܘܢ ܟܐܦܐ ܒܡܢܕܝܢ̈ܐ ܪܒܐ ܦܪ̈ܝܫܐ، ܩܕ ܐܢܬ ܗܕܟܐ ܡܣܡܬ ܒܠܐ ܠܡܣܟܢ̈ܐ، ܝܢ ܐܙܠܬ ܟܣ ܡܪ̈ܥܢܐ، ܝܢ ܠܐ ܐܡܝܪܗ ܗܝܟ ܡܢܕܝ ܡܢ ܕܐܢܝ ܡܢܕܝܢ̈ܐ. ܟܠܗ ܡܢܕܝܢ̈ܐ ܩܡ ܓܕܡ ܠܗܘܢ ܒܕܐܗܐ ܚܒܪܐ ܩܕ ܗܘܬ ܪܥܝܐ ܛܒܐ، ܡܪܥܬ ܠܗܘܢ ܥܪ̈ܒܝ. ܩܐ ܗܕܟ، ܐܦܢ ܕܐܕܝܘܡ ܒܠܟܐ ܡܨܚ ܪܒܐ ܡܢܕܝܢ̈ܐ ܥܒܕܚ، ܒܠܟܐ ܪܒܐ ܙܘܝܚ̈ܐ، ܒܠܟܐ ܪܒܐ ܐܝܩܪܐ، ܒܠܟܐ ܪܒܐ ܣܘܡܦܬܝܐ ܡܚܙܝܚ ܩܐ ܪܒܝ ܩܫܐ. ܐܝܢܐ ܐܢܐ ܒܐܡܪܢ ܒܠܟܐ ܟܠܗ ܐܢܐ ܠܐ ܗܘܝ ܗܝܟ ܡܢܕܝ ܩܡ ܕܗܘ ܚܩܪܐ ܫܡܝܢܝܐ ܩܕ ܝܠܗ ܐܠܗܐ ܡܗܘܕܪܐ ܩܐ ܕܐܢܝ ܕܝܠܗ ܡܓܘܒܝܗ. ܘܐܝܟ ܕܝܠܗ ܒܐܡܪܐ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ10، ܐܝܡܢ ܕܫܠܝܚ̈ܐ، 72 ܫܠܝܚ̈ܐ ܒܕܝܪܐ ܝܢܐ ܡܢ ܡܫܚܕܬܐ، ܚܕܝܐ ܩܕ ܐܘܦ ܪ̈ܘܚܐ ܝܢܐ ܒܫܠܡܐ ܐܠܢ. ܐܝܡܢ ܕܐܚܢܢ ܒܝܗܒܐ ܝܘܚ ܦܘܩܕܢܐ. ܡܪܢ ܗܕܟܐ ܩܡ ܐܡܪ ܠܗܘܢ، ܐܡܝܪܗ: ܠܐ ܚܕܝܬܘܢ ܩܕ ܪ̈ܘܚܬܐ ܗܘܝܐ ܝܢܐ ܙܒܛ ܐܠܘܟܘܢ، ܐܝܢܐ ܒܘܫ ܙܘܕܐ ܚܕܝܡܘܢ ܩܕ ܫܡܢܘܟܘܢ ܦܝܫ ܠܗܘܢ ܟܬܝܒ̈ܐ ܓܘ ܫܡܝܐ. ܚܕܘܬܐ ܕܠܐܟܐ، ܡܘܚܒ̈ܝ، ܠܐ ܐܬܝܐ ܗܝܟ ܡܢܕܝ ܩܡ ܕܗܝ ܚܕܘܬܐ ܕܗܘ ܐܢܫܐ ܡܗܘܡܢܐ ܩܕ ܒܬ ܩܒܠ ܠܗ ܓܘ ܫܡܝܐ. ܩܐ ܗܕܟ ܒܥܝܢ ܐܡܪܢ ܩܐ ܪܒܝ ܩܫܐ، ܗܘܐ ܒܪܝܟܐ ܕܟܪܐ ܕܣܝܡܝܕܘܟ. ܐܠܗܐ ܦܪܥ ܠܗ ܩܐܠܘܟ ܪܒܝ ܩܫܐ ܒܟܬܒܬܐ ܕܫܡܘܟ ܓܘ ܫܡܝܐ، ܩܕ ܐܘܐ ܝܠܗ ܡܢܕܝ ܒܘܫ ܓܘܪܐ ܩܕ ܡܨܚ ܐܚܢܢ ܛܠܒܚ ܠܗ ܩܐܠܘܟ، ܘܩܕ ܐܢܬ ܒܘܫ ܗܘܬ ܚܕܝܐ ܒܝܗ ܡܢ ܟܠ ܡܢܕܝ ܕܐܚܢܢ ܝܗܒܚ ܠܗ ܠܐܟܐ ܩܐܠܘܟ. ܐܠܗܐ ܒܪܟ ܩܐ ܕܝܘܟ، ܩܐ ܟܠܗ ܒܝܬܘܬܘܟ، ܦܪܝܫܐܝܬ ܩܐ ܟܠܦܬܘܟ، ܩܕ ܐܢܐ ܝܕܥܢ ܪܒܐ ܛܥܝܢܬܐ ܝܠܗ ܝܘܩܪܐ ܡܢܘܟ. ܐܝܡܢ ܥܕܢܬ̈ܐ ܕܠܝܬ ܗܘܝܐ ܓܘ ܒܝܬܐ، ܥܕܢܬ̈ܐ ܕܝܬ ܗܘܝܐ ܓܘ ܚܠܡܬ، ܘܩܕ ܐܢܝ ܗܘܝܐ ܝܢܐ ܪܒܐ ܥܕܢܬ̈ܐ، ܐܢܐ ܗܡܘܢܐ ܝܘܢ. ܩܐ ܗܕܟ ܐܠܗܐ ܦܪܥ ܠܗ ܩܐ ܕܝܘܟܘܢ ܒܨܦܝܘܬܐ ܘܒܚܕܘܬܐ ܒܚܝܠܐ ܕܐܠܗܐ، ܩܕ ܗܘܝܬܘܢ ܗܡܫܐ ܒܚܘܠܡܢܐ ܛܒܐ، ܘܒܒܣܝܡܘܬܐ ܒܚܝܐ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܘ ܡܢܬܝܬܐ. ܐܠܗܐ ܝܗܒܠܘܟ ܚܝ̈ܐ ܝܪ̈ܝܟܐ ܘܒܪ̈ܝܟܐ، ܘܒܚܝܠܐ ܕܐܠܗܐ ܪܒܝ ܗܡܫܐ ܚܙܚ ܠܘܟ ܚܕܝܐ ܘܦܨܝܚܐ ܘܡܘܢܬܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܢܐ ܐܚܟܝ ܕܘܙܘܬܐ ܐܬܝܢ ܗܘܐ ܡܢ ܐܪܒܝܠ، ܐܕܝܘܡ ܐܬܐ ܠܝ ܘܐܕܝܘܡ ܒܬ ܕܥܪܢ، ܐܬܐ ܠܝ ܐܚܟܝ ܩܕ ܡܩܪܒܢ ܗܘܐ ܐܗܐ ܒܪܟܬܐ ܩܐ ܩܡܩܠܣܐ ܟܘܪܐܦܣܩܘܦܐ ܦܝܠܝܦܘܣ، ܘܡܐܟ ܕܫܡܥ ܠܘܟܘܢ ܩܕܝܫܘܬܐ ܗܘܐ ܠܗ ܡܘܛܥܢܝ ܚܕ ܕܫܢܐ ܡܢ ܓܒܐ ܕܕܘܢ. ܩܐ ܗܕܟ ܐܕܝܘܡ ܐܢܐ ܒܬ ܗܘܢ ܡܢܘܟܘܢ ܐܚܟܝ ܩܐ ܕܐܘܐ ܡܬܚܐ، ܡܢ ܒܬܪ ܡܡܠܠܐ ܕܪܒܝ ܩܫܐ ܒܬ ܫܒܩܢܘܟܘܢ ܩܕ ܐܚܬܘܢ ܡܟܡܠܝܬܘܢ ܥܠ ܕܐܗܐ ܚܕܘܬܐ. ܒܚܝܠܐ ܕܐܠܗܐ ܗܡܫܐ ܒܚܕܘܝܬ̈ܐ ܓܡܥܝܬܘܢ، ܘܐܠܗܐ ܒܪܟ ܩܐ ܟܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ܩܕܡܝܬܐ ܕܫܢܐ ܕܩܕܝܫܘܬܐ، ܩܕ ܝܠܗ ܚܕ ܡܕܠܝܐ ܕܨܠܝܒܐ ܪܫܝܡܬܐ ܒܫܡܐ ܕܩܕܝܫܘܬܐ، ܩܕ ܒܝܗܒܐ ܝܠܗ ܩܐ ܐܝܩܪܐ ܕܐܗܐ ܕܟܪܐ ܕ50 ܫܢ̈ܐ ܕܣܝܡܝܕܐ ܕܪܒܝ ܩܫܐ. ܨܠܝܒܐ ܕܩܕܝܫܘܬܐ ܚܕܟܐ ܒܘܫ ܦܪܨܘܦܝܐ ܝܠܗ، ܐܚܟܝ ܝܠܗ ܩܐ ܪܒܝ ܩܫܐ. ܐܢܐ ܨܠܝܒܐ ܚܕܟܐ ܕܝܝ ܒܘܫ ܓܘܪܐ ܝܠܗ، ܝܠܗ ܩܐ ܟܠܗ ܒܢܝ̈ ܒܝܬܐ. ܗܘܐ ܠܘܟܘܢ ܒܪܝܟܐ ܪܒܝ ܩܫܐ. ܒܚܝܠܐ ܕܐܠܗܐ ܗܘܐ ܓܕܕ ܒܘܪܟܬܐ. ܗܘܝܬܘܢ ܒܣܝܡ̈ܐ ܡܪ ܠܕܐܢܐ ܗܡܙܡܢ̈ܐ ܛܝܡܢ̈ܐ. ܐܪܚܢ ܚܒܝܒܐ، ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܟܘܪܐܦܣܩܘܦܐ ܦܝܠܝܦܘܣ ܕܘܝܕ. ܫܒܘܩ ܦܩܕ، ܦܩܕ ܪܒܝ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܚܝܐ ܘܫܪܝܪܐ، ܐܡܝܢ. ܠܐ ܫܠܝܛܢ ܐܝܪܝ ܠܡܣܩ ܠܕܪܚܐ ܕܢܣܒ، ܘܠܐ ܡܨܢ ܣܦܩܝܢ ܠܡܫܡܫܘ ܒܩܢܘܡܝܗܘܢ. ܕܚܝܠܢ ܟܢܫ̈ܐ ܕܫܡܝܢ̈ܐ ܘܫܘܠܛܢܝܗܘܢ، ܡܕܡܕܦܚܡܝܢ ܒܨܝܪܝܢ ܣܓܝ ܡܢ ܟܗܢܘܬܐ، ܠܡܠܦܢܐ ܪܒܐ ܡܪ ܢܪܣܝ ܟܢܪܐ ܕܪܘܚܐ. ܩܕܝܫܘܬܐ ܕܐܘܢ ܡܥܠܝܐ ܡܪ ܐܘܐ ܩܬܘܠܝܩܐ ܦܛܪܝܪܟܝܣ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘܢܐܝܬ، ܩܘܒܠܛܝܒܘܬܐ ܓܘܪܬܐ ܠܩܕܝܫܘܬܐ، ܐܝܟ ܕܫܡܥ ܠܘܟܘܢ ܕܠܐ ܡܨܐ ܠܗ ܕܡܫܘܬܦ ܓܘ ܕܐܗܐ ܙܘܝܚܐ، ܐܝܢܐ ܕܘܙܘܬܐ ܩܒܝܠܬܐ ܝܠܗ، ܣܒܒ ܒܕܐܗܐ ܦܪܣ ܚܙܘܐ ܕܚܙܐ ܠܘܟܘܢ ܡܒܘܪܟ ܠܗ ܠܣܡܝܕܐ ܕܝܢ ܕ50 ܫܢ̈ܐ، ܣܒܒ ܕܠܬܝܬܐ ܝܠܗ ܕܐܝܬ ܠܗ ܚܕ ܟܢܘܫܝܐ ܓܘܢܝܐ، ܦܠܗܕܟ ܠܐ ܡܨܐ ܠܗ، ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢܗ. ܠܚܣܝܘܬܗ ܡܪܝ ܐܒܪܝܣ ܐܦܣܩܘܦܐ ܕܢܘܗܕܪܐ ܘܢܝܢܘܐ، ܚܣܝܘܬܗ ܡܪܝ ܐܙܕ ܐܦܣܩܘܦܐ ܕܢܘܗܕܪܐ ܘܐܡܝܕܝܐ، ܡܟܗܢܢ̈ܐ ܚܣܝ̈ܐ ܘܡܫܡܫܢ̈ܐ ܓܘܝ̈ܐ، ܫܘܬܐܣ̈ܐ ܘܣܝܥܬܬ̈ܐ ܥܕܬܢܝ̈ܐ ܘܐܘܡܬܢܝ̈ܐ ܘܓܒ̈ܐ ܦܘܠܝܛܝܩܝ̈ܐ، ܐܪ̈ܚܐ ܙܡܝܢ̈ܐ، ܡܝܩܪ̈ܐ ܪ̈ܚܝܡܐ، ܦܪܣ ܚܙܘܐ ܦܪ̈ܝܫܐ. ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܐܘܡܬܢ، ܐܝܩܪܐ ܥܦܝܦܐ ܘܫܠܡܐ ܣܘܝܣܐ ܒܡܪܢ ܘܚܘܒܐ ܘܝܘܐܒܐ ܩܒܠܘܢ. ܩܕܡܝܬܐ ܡܣܩܚ ܩܘܒܠܛܝܒܘܬܐ ܘܬܘܕܝܬܐ ܠܡܪܢ ܘܐܠܗܢ ܝܫܘܥ ܡܫܝܚܐ، ܕܒܨܒܝܢܐ ܡܪܢܝܐ ܝܗܒܠ ܠܗ ܦܪܣܬ ܩܬܢ ܟܠܢ ܦܝܫܚ ܗܕܝܪ̈ܐ ܓܘ ܕܐܗܐ ܡܫܬܘܬܐ ܥܕܬܢܝܬܐ ܘܪܘܚܢܝܬܐ، ܒܦܪܣܬ ܕ50 ܫܢ̈ܐ ܕܣܝܡ ܐܝܕܢ ܠܕܪܚܐ ܕܟܗܢܘܬܐ. ܗܘ ܕܒܦܝܫܐ ܝܠܗ ܥܒܝܕܐ ܘܡܘܪܝܙܐ ܒܥܠܝܡ̈ܐ ܘܥܠܝܡܬ̈ܐ ܘܟܠܝܗܝ ܣܝܥܬܬ̈ܐ ܕܥܘܡܪܐ ܕܡܪܝ ܢܪܣܝ، ܥܡ ܟܠܘܟܘܢ ܕܗܕܝܪܐ ܝܬܘܢ ܘܡܫܘܬܦܐ ܝܬܘܢ ܥܡܢ ܓܘ ܕܐܗܐ ܙܘܝܚܐ. ܐܕܝܘܡ ܡܢ ܒܬܪ ܣܝܡ ܐܝܕܢ ܕ50 ܫܢ̈ܐ ܠܕܪܚܐ ܕܟܗܢܘܬܐ، ܟܠܝܐ ܝܘܢ ܩܡܘܟܘܢ ܘܠܒܝ ܡܠܝܐ ܡܢ ܚܕܘܬܐ ܘܩܘܒܠܛܝܒܘܬܐ ܠܡܪܝܐ ܐܠܗܢ ܘܠܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܗܐ ܡܢ ܝܘܡܐ ܩܕܡܝܐ ܕܩܡ ܩܪܐ ܠܝ ܡܪܝܐ، ܠܐ ܝܗܘܐ ܡܢ ܡܓܒܝܬܝ، ܐܠܐ ܡܢ ܡܓܒܝܬܗ. ܗܐ ܡܢ ܡܫܪܝܬܐ ܕܩܪܝܬܝ ܕܦܠܚܢ ܓܘ ܟܪܡܐ ܕܡܫܝܚܐ، ܫܡܥ ܠܝ ܩܠܐ، ܗܪ ܗܘ ܩܠܐ ܕܫܡܥ ܠܗ ܐܫܥܝܐ ܢܒܝܐ ܕܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܫܡܥ ܠܝ ܩܠܐ ܕܡܪܝܐ ܕܒܐܡܪܐ: ܠܡܢܝ ܫܕܪܢ؟ ܘܡܢܝ ܐܙܠ ܩܬܢ؟ ܐܡܪܝ: ܗܐ ܐܢܐ، ܡܫܕܪ. ܐܫܥܝܐ 6:8. ܘܐܢܐ ܠܝܬ ܗܘܐ ܠܝ ܚܕ ܡܢܕܝ ܕܡܓܘܒܢ ܫܒܘܩ ܡܢ ܕܐܡܪܢ: ܗܐ ܐܢܐ ܝܐ ܡܪܝܐ ܡܫܕܪܝ. ܗܪ ܡܢ ܕܗܘ ܝܘܡܐ ܕܕܒܚ ܠܝ ܓܢܝ ܠܨܒܝܢܐ ܕܐܠܗܐ، ܘܓܘܓ ܠܝ ܒܗܝ ܐܘܪܚܐ ܕܐܠܗܐ ܕܩܡ ܪܫܡ ܠܗ ܐܠܝ، ܕܝܠܗ ܐܘܪܚܐ ܕܟܗܢܘܬܐ. ܠܐ ܝܗܘܐ ܗܣܢܝ ܦܫܝܩܬܐ، ܐܝܢܐ ܡܢ ܣܒܒ ܝܗܘܐ ܡܠܝܬܐ ܡܢ ܛܝܒܘܬܐ ܕܡܪܝܐ، ܩܡ ܝܗܒܠ ܠܝ ܚܝܠܐ ܘܡܨܝܬܐ، ܣܒܒ ܐܡܝܪܗ ܡܪܝܐ: ܗܐ ܐܢܐ ܥܡܘܟܘܢ ܝܘܢ ܟܠܗ ܝܘܡܢ̈ܐ ܗܠ ܫܘܠܡܐ ܕܥܠܡܐ. ܡܬܝ 28:20. ܥܡ ܕܐܗܐ ܟܐ ܗܘܐ ܠܒܝ ܡܠܝܐ ܡܢ ܚܕܘܬܐ، ܣܒܒ ܝܕܥ ܠܝ ܕܡܘܗܒܬܐ ܕܐܠܗܐ ܗܝ ܝܗܘܐ ܘܛܥܢܬܐ ܐܠܝ، ܘܗܝ ܟܐ ܥܒܕܐ ܗܘܐ ܟܠ ܡܢܕܝ ܓܘ ܕܐܗܐ ܡܬܚܐ ܕܬܫܡܫܬܝ ܕܩܘܪܒܐ ܕܦܠܓܐ ܕܕܪܐ. ܕܓܘ ܟܠܐ ܠܝ ܩܡ ܡܕܒܚܐ ܕܡܪܝܐ ܙܘܕܐ ܠܐܠܦ̈ܐ ܓܗ̈ܐ، ܟܕ ܡܘܪܡܐ ܝܘܢ ܥܡ ܥܕܬܐ ܨܠܘܬܐ ܟܕ ܒܐܡܪܐ: ܝܐ ܐܠܗܐ ܩܕܝܫܐ، ܫܒܘܩ ܠܢ ܕܗܘܚ ܚܫܝܚ̈ܐ ܕܟܠܚ ܩܡ ܡܕܒܚܘܟ ܩܕܝܫܐ، ܘܡܪܡܚ ܠܘܟ ܨܠܘܬܐ ܘܫܟܪܝܬܐ ܐܕܝܐ ܒܟܠ ܥܕܢܐ ܠܥܠܡ ܥܠܡܝܢ. ܝܠܦ ܠܝ ܡܢ ܟܗܢܘܬܐ ܩܕ ܠܐ ܝܠܗ ܝܘܬܪܢܐ ܦܪܨܘܦܝܐ، ܐܝܢܐ ܝܠܗ ܝܘܬܪܢܐ ܩܐ ܥܕܬܐ ܘܩܐ ܥܡܐ. ܐܝܟ ܕܒܐܡܪܐ ܝܠܗ ܩܕܝܫܐ ܡܪܝ ܐܦܪܝܡ ܪܒܐ: ܟܗܢܐ ܝܠܗ ܢܘܪܐ ܥܠ ܡܕܒܚܐ، ܟܐ ܦܫܪ ܩܕ ܝܗܒܠ ܒܗܪܐ ܩܐ ܐܚܪ̈ܢܐ. ܐܦ ܟܐ ܡܣܙܓܪܢ ܥܡ ܡܐܡܪܐ ܕܡܠܦܢܐ ܕܡܪܝ ܝܥܩܘܒ ܕܨܪܘܚ ܒܐܡܪܐ ܝܠܗ: ܪܥܝܐ ܫܪܝܪܐ ܝܠܗ ܨܘܪܬܐ ܕܡܫܝܚܐ ܕܬܠܝܐ ܥܠ ܨܠܝܒܐ، ܘܟܐ ܕܒܚ ܠܗ ܓܢܗ ܟܠ ܝܘܡܐ ܒܘܬ ܚܛܪ ܕܡܚܒܢ̈ܐ. ܐܝܟ ܕܡܠܘܦܐ ܝܠܗ ܡܠܦܢܐ ܡܪܝ ܐܝܣܚܩ ܕܢܝܢܘܐ ܟܕ ܒܐܡܪܐ ܝܠܗ: ܪܥܝܐ ܛܒܐ ܝܠܗ ܗܘ ܕܟܐ ܥܩܕ ܠܒܗ ܒܘܬ ܚܛܪ ܕܡܪܥܝܬܐ، ܘܟܐ ܒܟܐ ܒܛܫܘܐ ܒܘܬ ܚܛܝܬ̈ܝܗܝ، ܒܘܫ ܙܘܕܐ ܡܢ ܐܢܝ ܕܟܐ ܒܟܝ ܓܠܝܐܝܬ. ܟܡܐ ܓܗ̈ܐ ܚܕܝܐ ܝܘܢ ܒܚܕܘܬܘܟܘܢ، ܘܡܘܨܠܝܐ ܝܘܢ ܕܡܝ ܥܡ ܚܫܘܟܘܢ، ܘܟܡܐ ܓܗ̈ܐ ܚܙܝܐ ܝܘܢ ܓܢܝ ܙܒܘܢ، ܐܝܢܐ ܫܡܥ ܠܝ ܩܠܐ ܕܡܪܝܐ ܕܡܩܘܝܐ ܝܠܗ ܐܠܝ ܟܕ ܒܐܡܪܐ: ܫܦܩܬܝ ܟܐ ܡܠܝܐ ܠܘܟ، ܣܒܒ ܚܝܠܝ ܒܙܒܘܢܘܬܐ ܟܐ ܦܐܫ ܡܬܘܡܡܐ. ܩܘܪ̈ܢܬܝܐ 12:9. ܐܝܟ ܚܕ ܟܗܢܐ ܟܐ ܡܨܢ ܕܥܒܕܢ ܫܗܪܬܐ ܘܡܚܒܢ ܘܒܟܢ ܘܓܚܟܢ ܘܚܕܢ ܘܦܠܚܢ، ܠܐ ܒܚܝܠܝ، ܐܠܐ ܒܚܝܠܐ ܕܐܠܗܐ، ܗܘ ܕܝܠܗ ܝܗܒܐ ܐܠܝ. ܐܢܐ ܐܕܝܘܡ ܡܬܘܒܐ ܝܘܢ ܟܠ ܡܢܕܝ ܓܘ ܐܝܕܐ ܒܪܝܟܬܐ، ܩܕ ܝܗܒܠ ܠܝ ܕܗܘܢ ܪܓܐ ܛܒܐ ܗܠ ܚܘܬܡܐ، ܩܕ ܫܡܥܢ ܩܠܐ ܕܒܐܡܪܐ ܝܠܗ ܐܠܝ: ܛܘܒܐ ܐܠܘܟ ܪܓܐ ܛܒܐ ܡܗܝܡܢܐ، ܟܕ ܚܕܟܐ ܗܘܐ ܠܘܟ ܡܗܝܡܢܐ، ܥܠ ܪܒܐ ܒܬ ܥܒܕܢܘܟ ܡܕܒܪܢܐ، ܥܒܘܪ ܠܚܕܘܬܐ ܕܡܪܘܟ. ܡܬܝ 25:23. ܐܕܝܘܡ ܟܕ ܡܙܘܝܚܐ ܝܘܢ ܠܝܘܒܠܐ ܕܗܒܢܝܐ ܕܟܗܢܘܬܝ، ܠܝܬ ܠܝ ܫܒܘܩ ܡܢ ܕܐܡܪܢ ܥܡ ܡܪܝ ܐܝܣܚܩ ܕܢܝܢܘܐ: ܟܠ ܦܘܠܚܢܐ ܕܠܐ ܚܘܒܐ ܝܠܗ ܡܝܬܐ. ܟܗܢܐ ܠܐ ܝܠܗ ܟܡܝܠ ܐܠܐ ܐܝܡܢ ܕܡܚܒ ܠܥܡܐ ܒܘܫ ܙܘܕܐ ܡܢ ܓܢܗ. ܘܙܡܪܢ ܥܡ ܕܘܝܕ ܡܠܟܐ ܕܒܐܡܪܐ ܝܠܗ: ܡܘܕܝ ܡܕܥܪܢ ܠܡܪܝܐ ܒܘܬ ܟܠܝܗܝ ܦܘܪܥܢܗ ܐܠܝ؟ ܟܣܐ ܕܦܘܪܩܢܗ ܒܬ ܡܪܡܢ، ܘܒܫܡܐ ܕܡܪܝܐ ܒܬ ܩܪܢ. ܡܙܡܘܪܐ 116، 12، 13. ܒܚܘܬܡܐ ܐܚܘܢܘ̈ܬܝ ܘܚܬܘ̈ܬܝ، ܐܚܬܘܢ ܝܬܘܢ ܛܥܘܢܬܐ ܕܟܗܢܘܬܝ، ܘܐܚܬܘܢ ܝܬܘܢ ܥܠܬܐ ܕܟܠܗ ܚܕܘܝܬܝ. ܩܐ ܒܘܬ ܚܛܪܘܟܘܢ ܒܬ ܡܪܡܢ ܐܝܕܝ ܠܒܘܪܟܬܐ ܘܐܡܪܢ: ܡܒܪܟ ܠܘܟܘܢ ܡܪܝܐ ܡܢ ܫܡܝܐ، ܘܡܠܐ ܠܗ ܒܬܘ̈ܬܘܟܘܢ ܡܢ ܒܘܪ̈ܟܬܐ ܘܚܕܘܝܬܐ، ܘܚܡܐ ܠܘܟܘܢ ܓܘ ܗܝܡܢܘܬܐ ܕܥܕܬܢ ܩܕܝܫܬܐ، ܘܫܒܩ ܠܗ ܒܗܪܘܟܘܢ ܒܗܪܢ ܐܝܟ ܢܘܗܪܐ ܩܕܝܫܐ ܗܠ ܐܒܕ ܐܒܕܝܢ، ܐܡܝܢ. ܡܢܕܪܫ ܐܝܬ ܠܝ ܩܘܒܠܛܝܒܘܬܐ ܡܢ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܐܘܡܬܢ، ܐܢܝ ܕܝܠܗ ܚܕܝܪ̈ܐ ܝܢ ܡܒܘܪܟܐ ܣܝܡ ܐܝܕܝ ܕ50 ܫܢ̈ܐ ܒܩܪܝܬܐ ܕܬܠܝܦܘܢ ܝܢ ܐܓܪ̈ܝܬܐ. ܫܠܡܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܥܡ ܟܠܘܟܘܢ، ܐܡܝܢ. ܟܗܢܐ ܓܒܠܐ ܡܠܟܐ ܕܪܘܡܐ. ܡܘܚܒ̈ܢ، ܗܕܟܐ ܝܗܘܐ ܕܟܪܐ ܕܣܝܡܝܬܐ ܕ50 ܫܢ̈ܐ ܕܟܘܪ ܐܦܣܩܘܦܐ ܦܝܠܝܦܘܣ ܕܘܝܕ. ܐܚܢܢ ܐܚܬܘܢ ܚܙܐ ܠܢ ܕܐܢܝ ܚܒܝܫܬ̈ܐ ܘܕܐܟܝ ܦܝܫܠܗ ܙܘܝܚܐ ܒܐܗܐ ܝܘܡܐ. ܐܠ ܠܐܟܐ ܡܡܛܚ ܚܘܬܡܐ ܕܚܠܩܬܢ. ܩܒܠܘܢ ܡܘܚܒ̈ܢ ܐܝܩܪܢ، ܦܘܫܘܢ ܒܫܝܢܐ.